རྒྱང་མཐོང་ཁང་ངི་སྒྲིག་རིམ་གཟིགས་མཁན་ཚང་མ་ལ་ཇུ་ལེ། དེ་ནས་དེ་རིང་མཇལ་འཕྲད་ཅིག་གི་སྒྲིག་རིམ་ནང་ང་དང་ཕི་ཟི་ཤན་ཌོག་ཊར་ཚེ་རིང་ནོར་བུ་ལ་སྐྱོད་ཞུས་ཏེ་དགའ་བསུ་ཞུ་འགྲོགས་ས། ཇུ་ལེ་ཇུ། ཇུ་ལེ། དེ་ནས་འགྲོགས་ས་དེ་ནས་ད་ཚང་མ་སང་ང་ལ་ཡི་མཇལ་འཕྲད་ཅིག་གི་སྒྲིག་རིམ་ནང་ཉེ་རང་ཆུང་དུས་སི་མི་ཚེའི་སྐོར་ལ་ཙིག་ཞིག་མོལ་ན་ལ་ཉུང་སྐ་ས། འོ་ལེ་ད་ཆུང་དུས་སི་མི་ཚེའི་སྐོར་ལ་ཅང་འཇིགས་པའི་གི་ཞུ་གི་མེད། ད་ང་ནི་དུས་ལ་ང་དང་ཚང་མ་ངལ་བ་ཅན་ནི་ནོག་ལེ། ཀ་ས། ང་སྤི་ཏི་བ་ངི་ཆུང་ཕན་ཏེ་ང་སྐྱེས་སིན། ངའི་ཨ་བ་ལེའོ་མ་རྒྱལ་ལ་ཊི་ཅར་ཅིག་ཐེབས་ཏེ་དང་ལེ། ང་སོ་དེ་མེད་དེ་ན་ང་དྲུག་པ་ཅིག་སླེབས་ན་ཨ་བ་ལེ་གྲོངས། དེ་དུས་ཚོད་པ་ཨ་བ་ལེ་ཤ་ང་ཕའུན་ཌེ་ཤན་པོ་རྒྱལ་ལ་སལ་མཁན་དེ་འདུག། དེ་སྟིང་ན་ང་ཞའི་ཕེ་མི་ལི་ནང་དེ་ན་འོ་ཉི་མའི་གུ་ནས་སཔོར་ཊ་བཅོས་ཏེ། དེ་ན་ང་གི་དེ་ནས་ང་དང་ཧའི་སྐུལ་དེ་ནས་ཀོ་ལེཇ་དེ་ནས་མེ་ཌི་ཀལ་ཀོ་ལེཇ་ཚུགས་ཤིང་། ཀ་ས། ད་སྤྱི་ལོ་1987། དགོངས་པ་སལ་ལོ། ད་སྤྱི་ལོ་1967་68ནས་ན་དེ་ནས་ཉེ་རང་MBBS་མཛད་དེ་སྟིང་ན་དེ་ནས་ད་ཉེ་རང་ཕི་ཟི་ཤན་ནི་ལན་རུང་ང་དང་ཅོས་མཛད་ཀྱག་ལ། དེ་ནས་ཀ་ཟུག་ཤེས་ཡང་ང་དང་ཌོག་ཊར་ཡིན་ན་ཡང་ང་དང་སྣ་ཚོགས་ཅོ་ཀྱག། དེ་ནས་ཕི་ཟི་ཤན་ནི་ལན་པོ་ཉེ་རང་ཀ་ཟུག་ག་གདམ་ས་མཛད་དེ་ཉེ་རང་ཐུགས་འདོད་ཡོད་དང་། འོ་དེ་ཟེར་ན་ཧྲིབ་ཅིག་ཕི་ཟི་ཤན་ནི་ལན་ནན་ཏེ་མ་ནོག་ལེ། ཀ་ས། 68དེ་ན་MBBS་ཅོས་ཏེ་ཡོད་ན་ངས་ལོ་24ན་ཅོས་པིན་ལེ། ཀ་ས། དེ་སྟིང་ན་དེ་ལོ་གཅིག་ཙོགས་ཤིག་ང་དང་མེ་ཌི་ཀལ་ཀོ་ལེཇ་སི་ནང་ལ་ཧའུས་ཇོབ་ཅོ་ནས་ད་འདུག་སྟེ། དེ་སྟིང་ན་ང་ཉོ་མ་པོ་སི་ཊིང་སོང་ལེ། ང་དང་ཉོ་མ་ལོ་བཞི་ཞིག་ཙོགས་ཤིག་ལུས་ཏེ་མེ་ཌི་ཀལ་ཨོ་ཕི་སར་ཧ་ལེ། ཀ་ས། དེ་ནས་དེ་སྟིང་ན་ཁོ་རང་ལེ་ཁོ་རང་པིན་མེ་ཌི་ཀལ་ཨོ་ཕི་སར་བ་ལེ། དེ་ནས་1978དེ་ན་དེ་ང་ཡང་ལོག་སྟེ་ཧ་ལེ་ཀ་ཤི་མིར་མེ་ཌི་ཀལ་ཀོ་ལེཇ་ལ་ཇེ་ནེ་རལ་མེ་ཌི་སིན་ན་MD་ཅོས་སོང་མིན། ཀ་ས། དེ་ནས་ལོ་གཉིས་ཤིག་ནང་ང་དང་MD་ཐོན་ལེ། དེ་MD་ཅོས་ཏེ་སྟིང་ན་དེ་ནས་1980ན་དེ་ང་དང་རང་གི་ཧོས་པི་ཊལ་གི་ནང་ལེ་དེ་ཟ་ན་ཡོ་ཧོས་པི་ཊལ་པོ་སོ་མ་ཅབ་ང་དང་ཡི་ག་རེ་ཞིག་སྤོས་ཏེ་ཡོད་པིན་ལེ། འོ་དེ་རུ་དེ་ནས་དེ་ན་ཕར་ལ་དེ་ནས་ལོ་22ཤིག་ཙོགས་ཤིག་ནམ་ཚོགས་པ་རེ་ར་ཡོད་མ་སོང་། དེ་དུས་ཚོད་པ་དེ་ནས་ཕི་ཟི་ཤན་ཀེ་པེ་སི་ཊི་ནང་ངི་ཡི་ག་ལ་ཅོས་པིན་ལོང་ལེ། ཀ་ས། ད་འགྲོགས་ས་ང་དང་མང་པོ་རི་སར་ཆ་མཛད་དེ་ནོག། དེ་ནས་ང་དང་ལ་དྭགས་སི་མི་མང་སི་སྤྱོད་སྟངས་སྤྱོད་ལུགས་སི་ཀ་ན་ང་དང་ཟུར་མོ་ཡོང་མཁན་ཡང་ང་དང་ཧའི་ཨལ་ཊི་ཊུཌ་གི་བྱས་ཏེ་ཡོང་མཁན་ཡང་ང་དང་ཁོར་ཡུག་གི་བྱས་ཏེ་དེ་རི་སར་ཆ་ངོ་ནི་སྐོར་ལ་མོལ་ན་དེ་ཀ་ན་ང་དང་ཀ་ཟུག་ཁྱད་འདུག་ལབ་དེ་སྐོར་ལ་མོལ་ན། འོ་ལེ་རི་སར་ཆ་ཨེབ་ཊི་ཊུཌ་པོ་ང་ཟུག་ཤིག་ཡང་ཡོང་ཐིག་སོང་ལེ། བྱང་ཐང་འདུག་ཟེར་ན་ཁོ་ས་ཁྱབ་མཐོན་པོ་ནོག་ལེ། དེ་ཟེར་ན་ཕེ་སི་ལི་ཊི་མ་འཇིགས་པོ་ཞིག་མེད་ཀྱག་ལེ། བྱང་ཐང་ཅ་ག་ཅ་ག་ཆ་དགོས། ཨ་ནེ་འགྲུལ་ཏེ་ཆ་ནོག་ས་རིག་ཐོབ་ནོག་ས་རིག་ཐོབ་སྟེ་ག་རི་བ་རི་ཚུགས་མེད་ཀྱག་ལེ། དེ་ནས་ཨ་ལེ་པཱས་བ་དེ་ནས་ང་དང་ལ་བ་རྒྱབ་སོ་ཅ་ག་མང་པོ་སླེབས་པ་ལེ། སོང་ཙང་འོ་དེ་ཟེར་ན་དུས་ཅིག་ང་ཨེབ་ཊི་ཊུཌ་ཅིག་ཙོགས་ཤིག་ཡོང་ཐིག་སོང་ལེ། ད་ཡོད་བདེ་མོ་འདུག། ཧའི་ཨལ་ཊི་ཊུཌ་སྐོར་ལ་ཅིག་ཧ་ལེ་མི་ཚེ་ནང་ཟེར་ཅིག་བརྟག་དཔྱད་བྱུང་ན་ཨིན་ཊྲེས་ཊིང་ཆ་ཅེས་འདུག་བསམ་སྟེ། དེ་ནས་དེ་སྟིང་ན་MD་ཅོས་ཏེ་སྟིང་ན་ལེ་ང་དང་MD་མ་ཁག་ཅན་ཐེག་ཅན་ལེ་ཌོག་ཊར་སི་ལའིཕ་ཨིན་ན་མ་མའིལ་སི་ཊོན་ཆེན་མོ་ཞིག་ནོག་ལེ། དེ་ན་དེ་ནས་ཐི་སིས་འབྲི་ཅེས་ཡོང་ཅན་ཐི་སིས་པོ་འབྲི་ཡ་ནང་དེ་ནས་དེ་རི་སར་ཆ་པྲོ་སེས་པོ་རི་སར་ཆ་ག་ཟུག་ཅོ་ཅན་དེ་བས་དེ་ནས་ཉམས་མྱོང་འགོ་ཟུག་སོང་པ། དེ་ཀ་ན་ཕར་ལ་དེ་ནས་ངས་འགོ་ཟུག་ཅོས་པིན་ཡ་ལེ་ཟུག་བརྟག་དཔྱད་ཅོ་ཅེས་སོགས་ལ། ཀ་ས། ཀ་ས། དེ་ནས་1988ནས་ན་འགྲོགས་ས་གོ་མ་རང་ང་དང་མི་མང་སི་ང་དང་ཏ་མ་ག་ན་ཙམ་ཞིག་སྐྱོན་ཁྱོང་དེ་ཚང་མའི་ཀ་ང་དང་ཨེ་ཝེར་ནེས་སི་ཀེམ་ཅིག་ཡང་མཛད་ཀྱག་པ་ལེ། དེ་བོ་ཀ་ཟུག་ཞིག་ལུས་སོང་། དེ་བོ་ཟུག་སོང་ལེ། ང་ཡི་ཀ་ཕི་ཟི་ཤན་ཅོས་ཏེ་ག་སླེབས་པའི་ནང་ལེ། དེ་ནས་ལོ་གཅིག་པའི་ནང་ལེ། 1980s་གུན་ནི་ནང་ང་དང་ཨིན་ན་ཤར་བོ་དེ་ཆུང་ངུ་ནོག་ལེ། མི་ཡང་མང་སྟེ་མེད་ཀྱག་ལེ། ཀ་ས། དེ་ང་དང་ཨིན་ན་ཤར་རི་ནང་བུ་ཟུར་མི་གུན་ཨ་ལེ་ཁོ་ང་རྒྱལ་ལ་ཅོ་ཤེས་ཟེར་ལེ། དེ་ཙོགས་སུ་མ་ནེ་མི་ཟླ་12ཤིག་ཙོགས་ཤིག་ལེ། ཧ་ལེ་མ་ནེ་ཁོ་རང་ཧར་ཊ་ཨེ་ཊེག་ཆགས་ལ། ཡ་ལྷོའི་ཀེན་སར་ཆགས་ལ། མང་ཆེ་བ་ཧར་ཊ་ཨེ་ཊེག་སོང་ལེ། དེ་ཙོགས་ལ་ཟུར་གྲོངས་ལེ། དེ་དུས་ས་དེ་ནས་ང་དང་ཨི་ཀ་ཕེ་སི་ལི་ཊི་ཡང་མེད་དེ་ནོག་ཧོས་པི་ཊལ་ལ་ལེ། དེ་ཚང་མ་ཨབ་སོས་སོང་ང་ཡ་ལེ། ཀ་ས། ཧ་ལེ་ཨི་ཙོགས་ཆ་རུག། དེ་ནས་ཁོང་བེག་གྲའུན་ལ་ང་དང་ལྟས་ཏེ་ཁྱེར་ན་ཨི་ཚང་མ་མང་ཆེ་བ་ལེ། 80ན་90་ཙོགས་པོ་ཏ་མག་དོན་མཁན་འདུག། སིག་རེཊ་དོན་མཁན། དེ་ཟ་ན་རྙིང་པ་ཧ་ལེ་དེ་ང་དང་སིལ་རུ་རེ་གི་འདུག་མཁན་ནང་ཆུང་ཡར་མཁན་བར་མཁན་ལ། འོ་དེ་ཟ་ན་ལོབས་སོང་སྟེ་ལེ། 1940 གུན་ནེ་སིག་རེཊ་ལོབ་སོང་སྟེ་ཏེ་ནེ་1980གུན་ནེ་ཏེ་སིག་རེཊ་ཨ་སར་སོང་སྟེ་གྲོངས་ཁན་བོ་ང་ཧ་གོ་ལེ། ཏེ་ནེ་ཏེ་ཟ་སམ་ད་ང་མ་འཇིགས་པོ་ཞིག་ནི་ང་འཇིགས་ཅང་ཅོ་མི་ཉན་ནོག་ད་རུང་ཅིག། ཏེ་ཟེར་ན་ཊེ་ལི་ཕོན་ཀ་ནེག་ཤན་མེད་དེ་ནོག། ཨིན་ཊར་ནེཊ་མེད་དེ་ནོག། རོཌ་ཀེ་ལ་མེད་དེ་ནོག། ཇ་སེ་ཟུག་མེད་དེ་ནོག། ཅང་ཧེལཔ་ཅང་མེད་དེ་ནོག། སོ་ང་ཀམ་སེ་ཀམ་སྐྱོབ་ཅེས་སི་ཅ་ལག་ཅིག་ཅོ་ཉན་ཅེས་དུག། ཡོང་ཅེས་ཅན་ནི་མི་གུན་ནི་ཕི་ཡ་ང་དང་ཧ་ལེ་ཕིའུ་ཅར་ཇེ་ནེ་རེ་ཤན་ནི་ཕི་ཡ་ཨ་ཡུ་ཧག་ཅེས་སི་ཏ་རི་ཀ་ཅིག་ཅིག་ཡོད་དུག། ང་དང་ཨི་ད་མ་གི་ཅིག་ག་བ་པད་བན་ཅོ་ཅེས་སི་སུན་དུག་ཅུ་ཟུག། ཏེ་ཨེ་ཕོརཊ་ནེ་ཏེ་ང་ཅི་1988ཅིག་ཙོགས་ཤིག་ན་ལེ། ཏེ་ནེ་ཚོགས་པ་ཅོས་པིན་ལེ། Ladakh Action on Smoking and Health ཟེར་ང་ཅི་མི་དྲུག་མ་ནེ་མེད་པིན་ལེ། ཏེ་ནེ་ཏེ་བོའེ་ཏེ་ནེ་ལོ་15་20ཞིག་ལེ་མ་པྲོ་ཨེག་ཊིབ་ཨེན་ཊི་ཊོ་བེ་ཀོ་ཀེམ་པེན་ཅོས་པིན་ལེ། ཏེ་ན་ང་དང་དག་ས་ཨོལ་ཨིན་ཌི་ཡ་རེ་ཌིའོ་ལེ་མ་ཤན་ཏེ་ས་པོར་ཊ་བཏང་སྟེ་ཡུལ་ཚ་ཚོགས་པ་ཚང་མའི་ས་པོར་ཊ་བཏང་སྟེ་གོ་མེན་ཊ་མི་ཤི་ནེ་རི་ཚང་མའི་ས་པོར་ཊ་བཏང་སྟེ་སོང་པ་སང་ཏེ་ཏུ་ཅོས་སང་སྔ་ལ་ང་དང་སིག་རེཊ་དོན་ཁན་ནི་པྲེ་ཝེ་ལེནས་ཙམ་ཞིག་དུག་ཟེར་ན་ཧ་ལེ་གེ་རྒྱབ་ནེ་ཏེ་ནེ་20ལེ་ནང་ཁར་ཀོར་ལ་ཡ་བི་ལོག་ཧེཌ་ཀོར་ཊར་གུན་ཏེ་ན་ཧ་ལེ་གེ་རྒྱབ་ནེ་མ་ན་ཁོ་རང་ཧ་ལེ་40ཞིག་ཙམ་ཞིག་ཏེ་ནེ་སིག་རེཊ་འདོན་ཅེས་ལོབ་ཟུག་པ་ལེ། ད་ཏེ་ཟེར་ན་ཏེ་ནེ་སི་པན་ནང་ཏེ་ནེ་སིག་རེཊ་བན་མ་ཆ་ནོག་ཧེ་ལེ། ད་ཕི་རི་ར་ཤན་ནིང་ཧ་ལེ་སྐེམ་ནང་ཏེ་ཚང་མ་ཨ་སར་སོང་སྟེ་ཟུག་དུག་པ་ལེ། སོང་སང་ཏེ་བོ་ཏེ་ནེ་ང་དང་ཀུ་ལེ་ལོ་ཤུ་ཡོང་ང་ན་ཧ་ལེ་གེ་རྒྱབ་ནེ་ཏེ་ནེ་25ཚུགས་པ་ལེབ་ཅུག་ལེ། ཏེ་ཀུ་ལེ་ཀུ་ལེ་དག་ས་ངའི་སམ་ཡང་གེ་རྒྱབ་ནེ་10བྱུང་བ་རེ་ང་དང་ལགས་པེ་ན་ཏེ་ཤི་མ་ནེ་མེད་འགྲོ་ལེ། ཏེ་བོ་ཅུ་ཀམ་ཅོ་ཉན་ལེ། ཡང་ང་དང་ཧོས་པི་ཊལ་རེ་ཝོཌ་གུན་ནེ་ན་ལེ། ཁོའི་ཟུར་མོ་ཀ་མོ་པོ་ཡོང་པེ། ཁོག་གང་ཧ་ལེ་ཁོག་ཏེ་དབུགས་ཐུང་ཡོང་གང་ཀམ་པ་ནང་ཙད་གང་ཏེ་བོ་ས་སེ་ཀ་ན་མང་ཆེ་བོ་ལེ་རྒྱ་ཤོད་ནེ་ཡོང་དུག་པ། ཏེ་ཀ་སག་ཅ་ཅུན་མང་ཅན་ལེ། ཏེ་བོ་1988ན་ཤུལ་ཅོས་པིན་ལོ་10ཅོས་པིན་ནེ་ང་ཏོག་པེ་ཏོག་ང་ཏོག་པེ་ཏོག་མ་གང་ཤང་ཧ་ལེ་སག་ཅ་ཅོས་ཏེ་ཏེ་བོ་ཏེ་ནེ་ཕྱི་རྒྱལ་ལེ་པེ་པར་ལེ་ཐོ་རེགས་ཟེར་ཁན་ནེ་པབ་ལིཤ་སོང་ལེ། International Journal of Epidemiology ནང་པབ་ལིཤ་སོང་ལེ། ཏེ་ནེ་ཨིན་ཌས་ཊི་རི་ཡལ་མེ་ཌི་སིན་བི་རི་ཊིཤ་ཨིན་ཌས་ཊི་རི་ཡལ་མེ་ཌི་སིན་ནེ་ཏེ་ནང་པབ་ལིཤ་སོང་ལེ། ཏེ་བོ་འཇིག་རྟེན་གང་མ་ཏེ་ཟ་ནེ་འོ་ཏེ་བོ་སམ་ཏེ་ཏང་སོང་ང་དང་ལེ། ཨི་ལྷོའི་ཏེ་སི་ལི་ཀོ་སིས་ཟེར་ཁན་ནི་མོ་ཀོ་ནི་སིས་ཟེར་ཁན་བོ་སི་རིཕ་སི་མེན་ཊ་ཀར་ཁ་ན་ཤེལ་ལི་ཀར་ཁ་ན་ཏེ་ཟུག་ཅིག་པེ་ནང་ཡོང་མུག་མ་ཨི་ཟུག་ཁོ་ལ་ཇ་ག་ཅན་ཨི་ཙོགས་ཡོང་དུག་ཟེར་ཁན་ང་དང་སམ་ཏང་སོང་། ཏེ་ཡང་མ་མའིལ་སི་ཊོན་ཆེན་མོ་ཞིག་ནོག་ལེ། ཏེ་བོ་ཚང་མས་ཨེ་པི་རི་ཤི་ཨེཊ་ཅོ་ནོག། དག་ས་ལ་ཇི་ཨོ་ལོ་ཇི་པོ་ནང་ཟེར་ནོག་ལེ། ཡང་ཨའི་ཨེལ་ཨོ་ནང་ཟེར་ནོག་ལེ། པེ་པར་ནང་རེ་ཕ་རེན་སི་ཡོང་ནོག་ལེ། གོ་མ་རང་ང་དང་ལགས་ན་ཨི་ཙོགས་ཅོས་པིན་ཟེར་ཏེ་ཀ་ཏེ་བོ་ཅི་ག་བོ་ནེ་ན་ཨིན་ཡ་ལེ། ཏེ་ནེ་ཡང་ལ་དྭགས་ཨིན་སི་ཊི་ཊུཊ་ཨོཕ་པི་རི་ཝེན་ཤན་ཟེར་ཁན་ནི་ཚོགས་པ་ཞིག་ཉེ་རང་བཙུགས་ཏེ་ཀ་བོ་ནེ་ཨི་ཚོགས་པའི་ང་དང་ཅི་ཆག་ལ་རིག་ཟེར་རང་དུག། འོ་ཏེ་བོ་ད་ང་རི་ཊ་ཡར་སོང་སྟེ་སྟིང་ནེ་ལེ། ཀ་ས། ང་མི་ཚང་མ་གྲེ་ཊི་ཕུལ་ལུས། ཙམ་ཞིག་ངས་རི་སར་ཅོ་ན་སག་ཅ་ཅོ་ན་ཁོང་ནི་སྤེ་ར་ཅིག་ཀོས་ཅན་ཅིག་མ་ཅོ་ཁོང་ནི་ཏེ་མོ་ཅོ་ཅུགས། ཅོས་པ་སང་ངས་སམ་ད་ང་རི་ཊ་ཡར་སོང་སྟེ་སྟིང་ནེ་ངས་ཞབས་ཕྱི་ཞུ་དགོས་པོ་པུ་ལེ་ཤན་ཀ་ཟུག་ཞིག་ང་ཅོ་ཉན་ཅེས་ཟེར་པ་ཏེ་ཏེ་བོ་ཚོགས་ཏེ་ཅི་ག་བོ་ཚོགས་པ་བཙུགས་སོང་ཡ་ལེ། ཏེ་བོ་ན་ཅི་ཅོས་ཟེར་ན་ནི་ཅི་གི་ཕི་ལ་ཨོ་ཀུ་པེ་ཤ་ནལ་ཧེལ་ཐ་དག་ས་ཚང་མ་ནོག་ཐར་པ་ཏོ་ཏོ་ནི་ཇ་སེ་ཨེན་ཝའི་རོན་མེན་ཊལ་ཧེལ་ཐ། Lifestyle related disease ནང་ཧའི་ཨལ་ཊི་ཅུཌ་ཀ་ཏེ་ནེ་ང་དང་སྟག་ཅ་ཅོ་ཨིན་ཟེར་ཏེ་ནེ། ཧའི་ཨལ་ཊི་ཅུཌ་ཀ་ང་དང་མང་པོ་ཅོས་པིན་ང་ཨིན་ཊར་ནེ་ཤ་ནལ་སོ་སའི་ཊི་མང་པོའི་ནང་པེ་པར་སེ་ལ་ལེབ། གོ་མ་གོ་མ་ང་དང་ཨི་རུ་རྒྱ་གར་པ་ཡོང་ཟ་ན་ཡ་ཕྱི་རྒྱལ་པ་ཡོང་ཟ་ན་ཏེ་ང་གོ་མ་ཕི་ཟི་ཤན་ལེ་ཏེ་སྤེ་ཤལ་ཏེ་པལ་མོ་ནེ་རི་ཨི་ཌི་མ་ཟེར་ཁན་སེ་རི་བྲལ་ཨི་ཌི་མ་ཟེར་ཁན་ཚང་མ་ང་མ་རི་མཐོང་ཏེ་ནོག། ཏེ་ཟ་ན་ཨི་ཏག་ལང་ལ་འུན་ཏེ་འུན་བཟོ་ཏེ་བེད་དེ་ནོག། མི་ཚང་མ་རྒྱུས་མེད་ཀྱག་ཀ་ཟུག་ལུས་ཅན་ཊྲག་པང་ལུས་མེད་ཀྱག་ཚང་མ་ཏེ་ཚོ་མོ་མང་པོ་ཡོང་པིན། ཏེ་ཚང་མ་ཏེ་ནེ་ང་དང་པེ་པར་སེ་ཏེ་པབ་ལིཤ་ཅེས་མོ་ཀ་ཐོབ་ཡ་ནེ། ཏེ་སོང་པ་སང་ཁོང་ནེ་ཏེ་ནེ་དག་ས་International Society of Mountain Medicine ནེ་ང་ཨོ་ནོ་ར་རི་མེམ་བར་ཙོགས་ལ་བོར་ཏེ་ཕི་སང་ཏང་གོས་མེད་པ་ཡ་ལེ་ཁོང་ཏེ་མེམ་བར་ཡོད་ལེ། ཏེ་ནེ་ཨི་ཅེ་ཅོས་པིན་ཟེར་ན་འོ་ཏེ་ཚང་མ་ཕི་ཡ་ལས་ཅོ་ཅེས་ལ། ཏེ་ནེ་2000ལེབ་ཨིན་ནང་ད་ང་ཨི་ཧ་གོ་ཁི་ད་མི་ཚ་གི་ཧ་ལེ་ལའིཕ་སི་ཊའིལ་ཅེན་ཇ་ཆ་རུག། འབྱོར་པ་སང་དོན་ཏང་མང་ང་དོན་དུག། འབྱོར་པ་སང་ཌིས་པོ་ཟི་བལ་ཨིན་ཀམ་པོ་སི་ག་རེཊ་ནང་སྐེམ་ནང་དེ་ཚང་མའི་ཀ་སྐྱག་འདུག། ཕྱག་ལས་མི་ཅོ་ཅེས་སི་སྐབས་སང་ཏག་སླེབས་འདུག་ཟེར་པ་སང་ནོན་ཀོ་མིའུ་ནི་ཀེ་བལ་ཌི་ཟིས་ནང་ཀྲོ་ནིག་ཌི་ཟིས་ཀུན་ནི་ཀ་དེ་ནི་ངས་དེ་ན་བརྟག་དཔྱད་ཤུ་རུ་ཅོས་པིན། འགོ་འཛུགས་ཅོས་པིན་ཏེ་མ་བདེ་མོ་ད་རིག་གི་ཀ་WHO ICMR ཀ་ཟུག་ཟེར་དེ་ཙོགས་ལ་ང་ཏང་བརྟག་དཔྱད་ཅོས་པིན་ལེ། 2006-7 ཅིག་ན་ཕར་ལ་དེ་ནས་2011-12ཤིག་ཚུགས་པ་ལེ། ལ་སེ་ཀ་རུང་ས་ཚང་མ་ལེ་ཟངས་དཀར་ཡིན་ཅིག་བྱང་ཐང་ཡིན་ཅིག་ནུབ་ར་ཡིན་ཅིག་གཞུང་འཁོར་ཡིན་ཅིག་བོད་པ་ཡིན་ཅིག་དེ་ཚང་མའི་ཀ་ང་ཏང་དེ་ནས་བརྟག་དཔྱད་ཅོས་ཏེ་གྲུབ་འབྲས་ཀུན་པབ་ལིཤ་ཞུ་ན་བི་རི་ཊིཤ་མེ་ཌི་ཀལ་ཇར་ནལ་ནང་པེ་པར་གཉིས་ཡོད། གཅིག་གཅིག་ཁྲག་ཤེད་རི་ཀ་གཅིག་གཅིག་དེ་ནས་ཤུ་གར་རི་ཀ་ཡོད་ལེ། འོ་དེ་ཚང་མ་ང་ཏང་ཡོད་ཟོ་པབ་ལིཤ་ཅོས་ཏེ་ད་པབ་ལིཤ་ཅོ་ཅེས་པོ་ཌོག་ཊར་ཅིག་གི་ཕི་ཡ་པབ་ལིཤ་ཅོ་ཅེས་པོ་དེ་ནས་དེ་མོ་ཚོར་ནོག་ཨིམ་པོར་ཊེནས་དེ་ཀ་ཐོབ་ནོག་ལེ། ཀྲེ་ཌི་བི་ལི་ཊི་དེ་ཀ་ཡོང་ནོག། མ་དེ་ཚང་མ་ང་ཏང་མི་ཀུན་ནི་ཨེབ་ལི་ཀེ་ཤན་ནོག། འི་ཚང་མ་མི་མང་ལ་ཕན་དགོས་ཞུ་ཀ། མི་མང་ལ་འི་བརྟག་དཔྱད་ཅོས་མཁན་པོ་ཚང་མ་དེ་ནས་མི་མང་ལ་ཧ་གོ་ཅུག་མྱོང་སོང་སང་ངས་བསམ་པ་འགྲིག་ཅེས་ཧྥ་རག་སོང་བ་ཚང་མ་ལགས་ལེ། ཚ་བི་ཅིག་སྤིཌ་ཀམ་སོང་སྟེ་འགྲོ་ཡི་ཚང་མ་ན་ཨེན་སི་ཌི་ཡོང་ལ། ད་ཌོག་ཊར་སབ་ང་ཏང་ལྟིང་དུས་པོ་ག་ཏང་ལ་དྭགས་ལ་ང་ཏང་ད་འཛམ་གླིང་གང་པ་ཙོགས་ལ་ང་ཏང་ཀོ་རོ་ན་ལ་དྭགས་ལ་སླེབས་ཏེ་ན་ང་ཏང་མི་ཟླ་44ཟེར་ཡང་ང་ཏང་དེ་ན་ཧོ་སི་པི་ཊལ་ལ་ལུས་ཏེ་ད་དག་ས་ཅིག་ཅིག་མེད་ན་མེད་རོགས། ད་ཞུ་ཅེས་ལ་དེ་ནས་ལ་དྭགས་སི་ནང་ཡོད་མཁན་ནི་ནད་པ་འུན་ཡང་རྒྱ་གར་རི་ནད་པ་འུན་ན་ཚང་མ་ན་ཧལ་ཀ་ཅིག་ན་མཉམ་པོ་བུད་དང་དེ་ང་ཏང་ཧྲོ་ཨང་གོད་ཀ་མ་སོང་མ་སོ་རེ་ཅན་ནི་སྤེ་ར་སོང་དེ་བོ་ཌོག་ཊར་སབ་ཀ་རྒྱུ་མཚན་རིག་ཟིག་འདུག། འོ་དེ་བོ་ངའང་པེ་རེ་ཤན་སོང་ལེ་གོ་མ། ད་ས། དེ་ངས་ས་ལེ་ལི་ཊ་རེ་ཅར་རང་སར་སར་ཅོས་པིན། ང་ཏང་རང་བསམ་པ་བཏང་སྤིན་ཡ་ལེ། དེ་ཅི་ཇེས་ཏེ་ཡིན་ཏིག་འདུག་ཟེར་ཏེ། ཟུར་མོ་ཡོངས་ང་ཏང་44ཡང་ཙམ་ཞིག་ཡོངས་ཏེ་ན། ད་ས། དེ་ནང་ན་ཁ་ཅིག་སྐུ་ནས་སྐུད་ཀ་ནང་ཡོད་ཀྱག། དེ་ཀ་ནང་ན་ངས་བསམ་ཡོད་པིན་ཀི་ང་ཏང་ཀ་ཡུལ་ལི་མི་ཀུན་མང་ཆེ་ཡོངས། དེ་ནང་དེ་ནས་ལྷོའི་ཨ་ལེ་ཧ་ལད་པོ་རེས་པི་རེ་ཊི་རི་ཧེལ་ཐི་མ་རྒྱལ་ལ་མེད་ཀ་འགྲིག། ད་ས། སོང་པ་སང་ཀོ་རོ་ན་བྷའི་རས་སི་ལྷོ་ཁ་སར་ཅོ་རུག་ཟེར་སྤེལ་ཏེ་འོན་ལ་ཚོ་ཡིག་མང་རེ་ཅན་ཙང་མར་མི་ཆ་ཅེས་པའི་ཇེས་ཏེ་ཡང་མོ་སྐྱང་ཡོང་ཅེས་པའི་མི་བསམ་པའི་ནང་ཤོང་། བསམ་པའི་ནང་ཆ་ནང་དེ་ནས་འཇིག་རྟེན་ནི་ལི་ཊ་རེ་ཅར་སར་ཅོས་པིན་ས་ཀྱད་མཐོན་པོ་འོང་ལ་ཡང་ས་ཀྱད་མཐོན་པོ་འོང་ལ་ཅི་འདུག་ཧ་ལ། སོང་སང་བོད་ལ་སྟན་ན་ལེ་བོད་ད་135ག་ཡོད་ཙོགས་ཡོང་སོག། དགོན་པ་རང་ད་བོད་པ་ཞིག་ཁྱོང་སོག་ཡ་ལེ། ཅི་ག་ཅའི་ནི་ཞིག་གི་མོ་དེ་ནང་ན་གེ་སྐྱབས་ནས་ཧ་ལེ་90ཙོགས་སོ་མ་ཡང་མོ་ཞིག་ཡོང་ཟེར་འདུག། གེ་སྐྱབས་ནས་10ཙོགས་ཤིག་ཧོ་སི་པི་ཊལ་ལ་ཨེཌ་མིཊ་ཅོ་དགོས་འདུག། དེ་ན་ཁ་ཅིག་ག་ལྷོའི་ཟུར་མོ་ཤུ་གར་ཟུར་མོ་ཁྲག་ཤེད་ཟུར་མོ་བ་ཀུན་འདུག། ཚང་མ་རྒྱལ་འདུག། ཨེ་ལ་ཤོ་སི་ན་རོབ་རྒྱལ་འདུག། སོང་སང་བོད་དང་ས་ཀྱད་མཐོན་པོ་ནོག། ད་ས། ཐག་རིང་མིན་ང་ཏང་ཟམ་མིན་ནོག་ལེ། དེ་ན་ཟར་ཆེ་ཚོ་མི་ཊར་ཙོགས་རིག་ལེ་ང་ཏང་དེ་ན་ཟར་པང་ཤོ་ན། དེ་ནས་དེ་སི་ན་བོ་ལི་བི་ཡ་རེ་ཅི་ག་ས་བོ་ལི་བི་ཡ་དེ་ས་ཀྱད་མཐོན་པོ་ནོག་ལེ། དེ་ན་ཟར་མི་ཊར་སང་ལྟག་ག་ཡོད་མཁན་ཀུན་ལ་མི་སྣ་50ཞིག་མ་ན་མ་ཡོང་སོག། ཡོག་ག་ཡོད་མཁན་ཀུན་ལ་150 60ཞིག་ཡོང་སོག་ལེ། སུམ་ལ་བའི་ཡོག་ག་འདུག་མཁན་ཀུན་ལ་མང་ང་ཡོང་སོག། དེ་ལྟ་སྟེ་ཁྱེད་ན་ས་ཀྱད་མཐོན་པོའི་ཀ་ཅིག་འདུག་བསམ་ཅེས་ཤིག། དེ་ཁོང་ནི་ཧའི་པོ་ཐེ་སིས་ཡོད་འདུག་ལེ། ང་ཏང་ས་ཀྱད་མཐོན་པོ་ནི་ཀ་ཉི་མའི་ཚད་པོ་མ་དྲག་དྲག་ཡོང་ནོག། མཚན་ནང་ཉི་མའི་ཊེམ་པ་རེ་ཅར་ན་མ་ཕ་རག་ཤན་ཏེ་ཡོང་ནོག། དེ་ནི་ཉི་མའི་ནང་དེ་ཨལ་ཊྲ་བའི་ལེཊ་རེ་ཟེར་མཁན་ཧ་ལེ་ UVA UVB ཟེར་མཁན་ཀུན། དེ་ནི་འོ་དེ་DNA ཀུན་ནི་ཕི་ཡ་བའི་རས་ཅིག་ཅིག་ཅིག་DNA ཀུན་ལ་མ་སོག་པོ་ཁྱོང་མཁན་ཡིན་ཟེར་ནོག། ང་ཏང་ཀེན་སར་མང་པོ་ཡོད་ན་ཤ་དེ་འོང་མ་ན་བསམ་ཅེས་སང་ང་ཏང་ཚོ་སོང་པ་སང་དེ་བུ་ཚིག་ཀུན་ཤ་དེ་འོ་ནི་དེ་ཧ་ལེ་ཨལ་ཊྲ་བའི་ལེཊ་རེས་ཀུན་ནང་ཉི་མའི་དེ་ཀུན་སེ་ནི་ཊའི་ཟར་ཙོགས་ཤིག་ཨེག་ཅོ་མི་ལ་ཟེར་ཅེས་ཤིག་ཡིན་ནོག། གཉིས་པ་དེ་འོ་ནོག་ལེ་ང་ཏང་ས་ཀྱད་མཐོན་པོ་སོང་པ་སང་མཚོ་རྒྱ་མཚོ་ན་ང་ཏང་3.5ཀི་ལོ་མི་ཊར་ལྟ་ནོག། དེ་ནི་ཟར་པང་ཤུ་སོང་པ་སང་དེ་ན་དེ་ནི་ཨེན་ཝའི་རོན་མེནཊ་རེ་ཨེཊ་མོ་སི་ཕིయར་པོ་ལེ་རེ་རི་ཕའིཌ་ཇི་མོ་ཧ་ལེ་ཙག་ཙག་མེད་པ་ད་ས་ཁུར་ལ་ཀྱག་ལེ་དེ་བཞིན་སོང་པ་སང་ང་ཏང་འོ་དེ་བའི་རས་པོ་བུ་ཚིག་པོ་ཁ་ན་ཅིག་ཅིག་བུད་དེ་ན་ཧ་ལེ་རྡུལ་ལ་ཙོབ་ཙོབ་པ་དེ་ཨེན་ཝའི་རོན་མེནཊ་པོ་སང་ཁོ་ཁ་ཚ་མ་ཐོབ་པ། ཐག་རིང་ཡང་སླེབས་པའང་ཐུབ་པ་མེད་བསམ་ཅེས་ཤིག་ཡིན་ནོག། དུས་ཚོད་དེ་དགོངས་པ་ས་ལ་མི་ནུག། དེ་ནི་ཉེ་རང་མང་ཉུང་བཤད་ད་དེ་ང་ཏང་མི་མང་ལ་མང་ཉུང་ཌོག་ཊར་སྐབས་མི་ཚེ་ན་ཙམ་ཞིག་ག་ཟུག་ཞིག་ད་ཕྱག་ལས་མཛད་དེ་སྐོར་ལ་རྒྱུས་སྐྱོད་དེ་དུ་ང་ཏང་ངེ་ཤེས་ཆོག་ན་དགོངས་པ་སམ་ཇུ་ལེ། ཇུ་ལེ་ཇུ་ལེ།